ନାଇଁ ବସେ, ଆଉ ନାଇଁ ବସେ ମୁଇଁ କେବେ, ଏ ଭଗବାନ। ଏ ଅଟକେଇ ଦିଅ, ଅଟକେଇ ଦିଅ। ଏ ମା, ଏ ମା, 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 ଏ ମା, ଅଟକେଇ ଦିଅ ଗୋ ମା। ଆର୍ ଏଇଟା 14 ପ୍ଲସ୍। ଟୁକେଲଟେ ବସେଇ ଦିଅ ହୋ, ଏକଲା ବଇଛେ। ହସୁଛେ, ବିଚରା ସିଙ୍ଗଲ ହେଇଗଲା। ତ ଜୟ ମା କାଲ, ଜୟ ମା ସମଲେଇ। ଇଟା ଆମେ ଆସିଛୁ ଅଡିଓ ଭିଡିଓ କ୍ଲିନିକ୍ ଆଉ ସମ୍ବଲପୁରରେ। ଇଟା ସୁମିତ ମୋର୍ ସାଙ୍ଗ, ତାର୍ ଆଇଫୋନ୍ ନଉଛେ, ଏତ୍କି ଦିନୁ ଆନମି ବୋଲୁଥିଲା। ତ ଚାଲ ଦେଖମା, ଅନବକ୍ସ କର୍ମା ଆଇଫୋନ୍ କେ, ଚାଲ ଦେଖମା। ଆଜ୍ ଏଇଟା ଆମେ ଯାଉଛୁ ଅଡିଓ ଭିଡିଓ କେ, ଇଟା ଆଇଫୋନ୍ 14 ଆନବାର୍ ଲାଗି। କଲିଆ ମୋର୍ ସାଙ୍ଗ 14 ଆନବା ବେଲେ ଯାଉଛୁ, ଚାଲ ଦେଖମା। Oh my God! ଆରେ, ଏଟା 14, ବହୁତ ଖୁସି ଲାଗୁଛେ ଏଇଟା। ନାଇଁ, କର୍ଡ ଖାଲି ଦେଇଦିସି ଏଥି। ଏଣକେ ଦେଖା। କେତେ ଆଇଫୋନ୍ ରେ କେ। ହେଇଗଲା, ଏଇଟା ଆସିଯିବ, ମା ବି ନ ବସିଛନ୍। ଦେଖେଇ ଦେ ଅନ୍ୟା ଟିକେ। ଆର୍ ଏଇଟା 14 ପ୍ଲସ୍। ସାମାନ ମାନେ ଦେଇଛେ ଏଇଟା, କେବୁଲ, ଏଇଟା ଲଭ୍ ଲେଟର୍ ହେ। ଫୋନଟା ଅନ୍ କର। ଆରେ ଫୋନଟା ଅନ୍ ହେଲା ଏଇଟା। ଆଜି ବି ଅନ୍ ହେଲା ନା ଏଇଟା। ଚାର୍ଜ ଅଛି। କାଚ ଫାଚ ଲଗେଇ ଦିଅ। ଏଡ଼କେ ଦେଖା, ଉଲ୍ଟା ଆଡ଼େ ଦେଖା। ଆଦେ, ହ୍ୟାଲୋ। ମାଡ଼େ। ଇଂଲିଶ। English, India. ଚାର୍ଜ ଫୁଲ୍ ଅଛେ ଭାଇ। ଏଠୁ କହିବ। ବାଲି। ହେଇଗଲା ନ ଏଇଟା। ତମେ ମାନେ ଘିନବାର୍ ଲାଗି ଚାହୁଁଛ ବେଲେ ଅଡିଓ ଭିଡିଓ କେ ଆସି ପାରବ, ଭଲ୍ ସବୁ ଦଉ। ସୋ ଏବେ ଏଇଟା ଆମର ଫୋନ୍ର ବିଲିଂ ବଗେରା ହଉଛେ। ବିଲ୍ ହେବା ଏଇଟା। ହେଇଗଲା, କିଛି ଅସୁବିଧା ନାଇଁ। ପଠେଇ ଦିଅନ୍ତୁ, ଆସିଯିବ। କେନ ପେମେଣ୍ଟ କରବା ଅଛି ଅନଲାଇନ୍? ସିଆଡ଼େ କାମ କରୁଛି। ଗୋଟେ ମିନିଟ୍, କେତେ ଟଙ୍କା ପଡୁଛି? ପଠେଇ ଆସିଯିବ ଭାଇ, ଆପଣ ଡାଇରେକ୍ଟ। ସୋ ନାଉ ଏଇଟା ଆମର ପେମେଣ୍ଟ କରବା, ମୋର ଭାଇ ପେମେଣ୍ଟ କରବା। ଦେଖିପାରବା ସବୁ କିଛି। 48 ପଡ଼ିଲା ତ ଏତ୍କି ହେଇଗଲା। ନେକ୍ସଟ ମାସ ପଡ଼ିଲା, ପ୍ରୋସେସିଂ ଏଇଟା କଭର ଗୁଟେ ଦେଇଛନ୍, ଫ୍ରି କଭରଟେ ଦେଇଛନ୍। ଭଲ ଅଛେ ନା? ତ ଇଟା ଆମେ ବରଗଡ଼ ଧନୁଯାତ୍ରା ଦେଖି ପଲେଇ ଆଇଲିନ। ଦେଖ, ଇଟା ମୋବାଇଲ ମିଲଲା ଔଷଧରେ ଏକଲା ପଲେଇ ଆଇଛେ, କେହି ସାଙ୍ଗ ନାଇଁ ଦେଲେ ବେଲେ ପଲେଇ ଆଇଛେ। ଇ ତୁଇ କିଛି ନାଇଁ ସେ, ତୁଇ ଚିହ୍ନି ନାଇଁ ମୁଇଁ ତତେ, ହେଲା। ତ ଇଟା ପଲେଇ ଆଇଛେ, ଦେଖ, ଏଟା ଏନ୍ତା ସଜା ହେଇଛେ, ମସ୍ତ ସଜା ହେଇଛେ। ଚାଲ ଆଗକେ ଦେଖମା କେନ୍ତା କେନ୍ତା କାଣା କାଣା ହଉଛେ। ତ ଗାଡ଼ି ଆଗକେ ଯାଇ ନାଇଁ ଦେଲେ ବେଲେ ଇଟା ଆମେ ଚାଲି ଚାଲି ଯାଉଛେ। ଦେଖ ତ ଭାଇ, କେତେ ଗୁଲଗୁଲା ପସରା ହେଇଛେ। ଏନ୍ତା ମନୁଷ୍ ମାନେ ଅଛନ୍, କାଲ୍ ଯାଇ ଦଉଥିଲେ, ଆଜ୍ ଯାଇ ନାଇଁ ଦେବାର୍। ତ ଏ ଶଲା ବ୍ଲଗିଂ ମାରଲା ଦିନ ହିଁ ଯାଇ ନାଇଁ ଦେବାର୍। ଏଟା ତ ବେଇଜ୍ଜତି ହେ, ପୁରା ଫୁଲ୍ ବେଇଜ୍ଜତି। ତ ଚାଲ, ଚାଲି ଚାଲି ହେଲେ ଯିମା, କେନ୍ତା କରବ? ହାତ ଧରି ତା ହଜି ଯିବୁ। ତ ଭିଡ଼ ଦେଖ, କେନ୍ ହିସାବରେ ଭିଡ଼ ଅଛନ୍। ଏତ୍କି ଭିଡ଼, ଏତ୍କି ଭିଡ଼, ଓ ଭାଇ, ବହୁତ ଭିଡ଼ ଅଛନ୍। ଏ ଦେଖ, କେତେଟା, ପାଞ୍ଚଟା ଲେଡି ଅଛେ। ହଜି ଯିବ ରେ ଭାଇ, କେନ୍ତା ହବ? ଲେଡି, ଲେଡି। ହଜିଯିବ। କାଁ କହିଲୁ, ଅନଲାଇନ୍ ଦାଲ୍ ଭାତ ଦଉଛନ୍, ଅନଲାଇନ୍ ଦାଲ୍ ଭାତ ମିଲୁଛେ ଖାବାର୍ ଲାଗି, ସକାଲେ ଦେସନ୍। ଆଉ ଇଆଡ଼େ ଫ୍ରି ଥି ବ୍ଲଡ୍ ଦଉଛନ୍। ହେନୁ ବହୁତ ଭଲ୍ କାମ କରୁଛନ୍। ଆଉ ଏଇ ଜାଗାରେ ଦିଆ ହଉଛେ ଫ୍ରିରେ ବ୍ଲଡ୍, ସରି, ବ୍ଲଡ୍ ଦିଆ ହଉଛେ। ଆଉ ଏଛିନି ଆମେ ଯାଉଛୁ ହେନକେ ବସି, ଇନକେ ବସି ଯାଉଛୁ। ଇନୁ ବସମୁ, ଆରେ ମରଲେ ମରମୁ, ଲେକିନ୍ ବସମୁ। ଏ ବା ମାଲ ଦେଖ ରେ, ଫଟୋ ଭଲ୍ ଦିଶେ କି ନି କହ ତ? ଭଲ୍ ଦିଶୁଛି ରେ। तुम्हें जो मैंने देखा, तुम्हें जो मैंने जाना। ଦାଦା, କଂସ ବନମି ବୋଲଛି ଦେଖ ତ। କଂସ ବନମି ବୋଲଛି ରେ। କଂସ ବନମି ବୋଲଛି। ଆମେ ଢୁକଲୁ ନା, କେନ୍ କେନ୍ ଆଡ଼େ ଢୁକି ଯାଇଛୁ। ଆଜ୍ଞା ଚଢ଼ମୁ ଏଥିରେ। ଆ ଦେଖ, ମୋର୍ ଟ୍ରେନ୍ ଆଇଲା ରେ, ଲଗେ ଲଗେ, ଗେଚେଙ୍ଗ, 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 ଗେଚେଙ୍ଗ। ତ ଇଟା ଆମେ ଅଧା ଦୂର ତ ହେଇଗଲୁ ନ। ତ ଲାଇନ୍ ଲମ୍ବି ଯିବ। ଫାଇନାଲି ମୁଇଁ ବସି ସାରଲି ନ ଇଟା। କେବେ ବସି ନାଇଁ ହେନ୍ତା ନା, ବହୁତ କମ୍ ବସି। ଲାଗେ ନା। ବସିକିନା କେତେ ଉପର ପଲେଇ ଆଇଲୁ ନ ଦେଖ। ଆଉ ଟିକେ ପରେ ଆକାଶକେ ଧରମୁ, କେତେ ହେଲେ ସ୍ୱର୍ଗକେ ବି ଧରମୁ। ଏ ବାବା, ବାବା। ଅଟକା ରେ। ପଇସା ପତର ନାଇଁ ଦଉ ରେ ବା, ଅଟକା, ଅଟକା, ଅଟକା। ଏ ବାବା, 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 ବାବା। ସରିଗଲା, ବଚିଯା ମୁଇଁ, ବଚିଯା। ଆଉ ନାଇଁ ବସେ ମୋର୍ ଜୀବନ ଥି କେବେ। ତ ଘରକେ ଗଲେ ଗଲେ ଭାଗମି ଏଛିନି। ପଇସା ପତର କିଛି, ଏଇଟା ସବୁ ବେକାର ହେ, ବେକାର ହେ। ଆ ଦେଖ, ଜନମ ଜନମର ଦୋସ୍ତି ପାଇଗଲୁ, ଭେଟ ଘାଟ ହେଇଯାଇଛୁ। ଏଟା, ତାର ସାଙ୍ଗେ ଭିଡିଓ ବନେଇ ଯାଏ, ଦେଖିଥିବ ନା, ବୁଲିଆ ବୁଲା ଭଲ୍ ଲାଗ୍ସି, ଭଲ୍ ଦିଶୁଥିବ ନା। ମାଲ ଭାଇ ନିଶ୍ଚୟ ତାକେ ଧୁମ୍ ଲାଇନ୍ ମାରୁଛେ, ଜାଣିଛ? ମୁଇଁ ତାକେ ସକଲି ଯାଏ, ତାକେ ବି ସକଲି ଯାଏ, ସବକୁ ସକଲି କିନା ନଉ ଯାଇଲୁ। ଆଏ ନା ହଜି ଗଲି ନ ମୁଇଁ ଅଧା, ଅଧା ହଜି ଗଲି ନ। ଚାଲ, ଆଗକେ ଆଗକେ ଯୋ, ମାନେ ଖର୍ଚା ବର୍ଚା କରାବାର୍ ନାଇଁ, ଡାକି ଦେଇଛେ, ଛି, କେତେ କେଚରା ଟୁକେଲ୍ ଟେ କାଏଁ ନାଇଁ କର। 10 ଟଙ୍କା ତ ଖର୍ଚା କରେ ଦିତା, ତୋର ମୁହଁ ପହଲା ଦେଖାଇ। ଅବେ ଜାନୁନ୍ କେନ୍ତାଟେ ଆଉଛି। ହାରାମିଟେ। भैया, 20, 20। ओ भैया, 20, दुकानदारी करेंगे भैया। जल्दी भैया, भैया, भैया। देखो इन्हें, ये हैं ओस की बूंदें, पत्तों की ଇଟା ଆମେ ଯାଉଛୁ ସେନ୍ ବିସ୍କୁଟ ଖାଇମୁ, ଧୁଆଁ ବହରାମୁ, ସିଗାରେଟ ପିଇମୁ। ଆଉ ବି ଖାଇମୁ। वाह, क्या एक्टिंग कर रहा है, वाह! ନିଶା ହେଇଯାଇଛେ କହବ, ଯେନ୍ତା ହଉଛନ୍। ପାଜଲ ବାଲି। ମୋର୍ ଥଣ୍ଡା ହେଇଛେ, ମତେ ଟିକେ ଭଲ୍ ନାଇଁ ଲାଗ୍ବା, ଟଟି ବସି ଯାଇଛେ। ଆରେ ସ୍ନେହା, ଇଟା ତମେ ଆଉ କାଞ୍ଜେ? ପଡ଼ି ଯାଇଥିଲା ବେଲେ ଉଡ଼େଇ ଦଉଛେ। ବେସ୍, ବେସ୍, ହେଲା ଯେ। ଦେଖ, ମତେ thank you କହେଲା, ମୁଇଁ ହେଲ୍ପ କରଲି ବରଗଡ଼ରେ ଆସିକିନା। ଆଉ ହେଥିଲାଗି ମତେ ଗୋଲ୍ଡ ମେଡାଲ ମିଲବା। तो क्या नाचूं मैं? ଚାଲ, ଆମେ ଏଛେନ୍ ବିସ୍କୁଟ ଖାଇମୁ, ବିସ୍କୁଟ ଖାଇମୁ ଆଉ ଧୁଆଁ ଫୁକମୁ। ବିନା ନୋ ସ୍ମୋକିଂ, ଖାଲି ବିସ୍କୁଟ ଖାଇଂ ଆଣ୍ଡ ଫୁକିଂ। ହ୍ୟାଲୋ ଗାଇସ୍, ଆଇଗଲା ଦେଖ। ଧୁଆଁ ବହରାମୁ, ଆମେ ବି ଯାଉଛୁ। ଭାବୁଛେଁ 50 ପଏଲା, 20 ଟଙ୍କା। ହଁ, ତମେ 50 କେ ଡରୁଛ। यही नहीं, अभी और सुनिए। ନାଇଁ, ନାଇଁ, 20। ଖାଅ, ପଇସା ସେଭ୍ କର, 20 ବାଲା ଯାଅ। ହଁ, ତମେ 50 କେ ଡରୁଛ। ନାଇଁ, ନାଇଁ। और इनको दो तो, ज्यादा धुआं निकलना चाहिए। ଇନଟା ଦେଖ, ଜହ ବାହାରବା ହେଲା। ଖାଇ ହୋ ନାଇଁ ବାହାର, ଖାଇ ଦଉଛେ ବୋଇ ତ, ଖାଇଦେଲେ କେନ୍ ଆଡ଼େ ଧୁଆଁ ବାହାରବା? ଖାଇ ଦଉଛ ତମେ ତ। ओ, थोड़ा एसिड मिलाओ और थोड़ा। धुआं नहीं निकल रहा है। चावले, चावले धुआं बाहर। सब क्या देखना पड़ रहा है? ଚାବଲ ନାଇଁ ହୋ, ଚାବଲେ ନାଇଁ ବାହାରେ। ଗୁଟେ ବାଇଟ୍ କୋ ନିକଲ। ଏମାନଙ୍କୁ ଦିଅ ସାଙ୍ଗେ ସାଙ୍ଗେ। ଜଲଦି, ଜଲଦି ମାର, ଜଲଦି ମାର। इनको दो एक दो। हाँ, जल्दी दो, जल्दी दो। गैस निकल जाएगा। 5.50। ହଁ, ଚାଲ, ହେଇଗଲା, ବାହାରବା। ହଁ, ହଁ, ଏ ଜହ ବାହାରଲା କି ଏଟା? ନାଇଁ ବାହାରବା। ଗୋଟା ବନା, ଗୋଟା ବନା। ମାଙ୍ଗବୁ ନା ହେଲା, ଉଲ୍ଟାବୁ ଖାଲି। ଜିଭେ ଚାଟବୁ, ଫେର୍ ଇଏ କରିଦେବୁ। ହଁ, ଦେଖ, ଏନ୍ତା ଧୁଆଁ ବାହାରଲା। ଉଲ୍ଟାଉଥା, ବିସ୍କୁଟ ଉଲ୍ଟାଉଥା। ମାନେ ମାନକନୁ ଭିଡିଓ ଫଟୋ ହଉଛନ୍, ମୋର୍ ସାଙ୍ଗେ ନା ହବାର୍ କେହି। ମୋର୍ ସାଙ୍ଗେ ନା ହବା, ମୋର୍ ସାଙ୍ଗେ ନା। P-Town, baby. Late ରେ ଚିହ୍ନ, ମନା ଅଛେ ନା। ଆମେ ମାନେ ଇନୁ ଟାକି ଯିମା ବାହାରେ। ଡରା ମୁନୁସାନ୍ ବେଲେ ପସନ୍ଦ ନାଇଁ। ତମେ ଦୁହେଁ ଗୁରା ଗୁରା ଦିଶୁଛ, ମୁଇଁ କଲା ଦିଶୁଛେ। କେନ୍ତା କଥା? ତମେ ବି କ୍ରିମ୍ ଦେବ, ତମେ ମାଖବ, ଗୁରା ହେଇଯିବ। ମୁଇଁ ଫେୟାର ଆଣ୍ଡ ଲଭଲି ମାଖମି, ଗୁରା ହେମି। ଆରେ ନାଇଁ, ଫେୟାର ଆଣ୍ଡ ଲଭଲି ନାଇଁ। ଆଉ ବସି ପଡ଼ିଛେ ଇନୁ ବେକୁଆଫ ଲେଖେ। ଦାଁତ ଦେଖଉଛେ। ତ ଆମେ ଆଜ ଦେଖ ଇନୁ ବସିଛୁଁ। ଦେଖିନି। ଫେର୍ ଇନୁ ବସ, ଟୁକେଲଟେ ବସେଇ ଦିଅ, ଏକଲା ବଇଛେ। ହସୁଛେ, ବିଚରା ସିଙ୍ଗଲ ହେଇଗଲା। ଏ, ଏ ସୁନୀ। ଇଟା ଜହ ହେଇଗଲା ନ। ଓ, କେତେ ସ୍ଲୋ କିନ୍ଦ୍ରମ, ସ୍ପିଡ କର, ନାଇଁ ପୁଷେ, 50 ଟଙ୍କା ନାଇଁ ଦଉ। ସରିଗଲା ପଇସା, କେନ୍ତା ହେଲା? 50 ଟଙ୍କା ଖର୍ଚ୍ଚ ହେଲା। ଆଜ୍ ଆମେ ଏଥିରେ ବସ୍ମୁ ଏଛିନି। ମୋର୍ ତ ପୁରା ଇଏ ହେଇଗଲା ନ। ବଚିକିନା ଆସ୍ମି ବେଲେ ତ ବ୍ଲଗ ଛାଡ଼ମି, ଆର୍ ନାଇଁ ବଚିକିନା ଆସ୍ଲି ବେଲେ ଜୟ ଜଗନ୍ନାଥ। ହେଲା, ବାଏ ବାଏ, ଟାଟା। ଓ, ଏଇଟା ମୋବାଇଲ ଭାଙ୍ଗି ଯିବା। ତ ଫାଇନାଲି ବସି ସାରଲୁନ ଆମେ ଏଇଟା। ଆଉ ବହୁତ ଡର ଲାଗୁଛେ, ମୋବାଇଲ ମୋବାଇଲ ଭାଙ୍ଗି ଭୁଙ୍ଗା ଯିବା ବୋଲି ମୋବାଇଲ ରଖିଦେମି। ଆଦେ ଆଲେକ୍ସ ବାବା ବି ବଇଛନ୍। ଓ ଆଲେକ୍ସ, ଟିକେ କରିଦିଅ। ବସିଛୁ। ଡର ନା ଲାଗୁଛେ। ବାଏ ବାଏ, ବାଏ ବାଏ। ରଖୁଛେ, ଟାଟା। ଦେଖ କେନ୍ତା ହଉଛେ ଏଇଟା, ଏ ବାବା, ବାବା, ଡର ଲାଗଲା, ଡର। ଏ ଭଗବାନ, ପୁରା ଉଲଟେଇ ଦେଲା ବେ। ଏ ଭଗବାନ, ନାଇଁ, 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 ନାଇଁ। ଏ ବାବା, ବାବା, ବାବା। ବାବା, ଏ ଭଗବାନ, ଭଗବାନ, ଏ ମା, ନାଇଁ, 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 ଆଉ ନାଇଁ ବସେ। ଆଉ ଜୀବନ ଥି ନାଇଁ ବସେ। ଏ ମା, ଆଉ ଜୀବନ ଥି ନାଇଁ ବସେ, ଆଉ ନାଇଁ ବସେ। ଆଉ ନାଇଁ ବସେ ମୁଇଁ କେବେ, ଏ ଭଗବାନ। ଏ, ଅଟକେଇ ଦିଅ, ଅଟକେଇ ଦିଅ। ଏ ମା, ଏ ମା, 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 ଏ ମା, ଅଟକେଇ ଦେ ଗୋ ମା। ଏ ମା, ଏ ମା, ଅଟକେଇ ଦେ, ଅଟକେଇ ଦେ, ଅଟକେଇ ଦେ। ଏ ମା, ମା, ମା। ଏ, ଆଉ ନାଇଁ ବସେ। ଏ ମା, ମା, ମା। ଏ ଆଲେକ୍ସ, ଏ ଆଲେକ୍ସ, ମୁଇଁ ଆଉ ନାଇଁ ବସେ। ଆଉ ନାଇଁ ବସେ, ଆଉ ନାଇଁ ବସେ, ଆଉ ନାଇଁ ବସେ ମୁଇଁ। ଏ ଭାଇ, ତାର ସବକନୁ ଡର ନା ରେ ଭାଇ, ଲ୍ୟାଣ୍ଡିଂ ମତେ ଭଲ ଲାଗୁଛି। ପବିତ୍ର ବଡ଼ଦିନ ନବବର୍ଷ ଉପଲକ୍ଷେ ସମ୍ବଲପୁରୀ ବସ୍ତ୍ରାଳୟ ଆଣିଛି 10% ଯୁକ୍ତ 20%ର ବିଶେଷ ସରକାରୀ ରିହାତି ଜାନୁଆରୀ 1 ତାରିଖ ପର୍ଯ୍ୟନ୍ତ। ଆଜି ହିଁ ଆସନ୍ତୁ ସମ୍ବଲପୁର। ତ ଏଇଟା ମୁଇଁ ଦେଖି ଦୁଖା କିନା ବାହାରି ଗଲି ନ। ଆଉ ରିଟର୍ନ ଯାଉଛେ ନା ହଂସ ମହାରାଜା ଆଡ଼େ ଯାଉଛେ। ମୀନା ବଜାର ନୁ ବାହାରଲି ନ। ତ ବହୁତ ଭିଡ଼ ଲାଗିଛେ, ଦେଖ ତମେ, ଦେଖ କେନ୍ତା ଭିଡ଼ ହେଇଛେ ଦେଖ। ତ ଏଇଟା ବାହାରି ବୋହରା କିନା ପଲେଇ ଆଇଲି ନ। ତ ଏଇଟା ରିଟର୍ନ ଯାଉଛେ ସମ୍ବଲପୁର। ଆଉ ତ ଭିଡ଼ ଥିଲା କି ତ କିଛି କରି ନାଇଁ ହେଲା। ତ ରିଟର୍ନ ଯାଉଛେ। ତ ଚାଲ ସମସ୍ତେ ଯିମା ରିଟର୍ନ। କିଏ ଆଉ ଟିକେ ଜଷ୍ଟ ପରେ ବ୍ଲଗ ବନ୍ଦ କରିଦେମି। ତ ଚଲ। ତ ଏଇଟା ଆମେ ଖାଇବାର୍ ଲାଗି ଅଟକିଛୁ, ଆଉ ଖାଇକିନା ସମ୍ବଲପୁର ବାହାରମୁ। ସସ୍ ନାଇଁ ଦବ କହିଥିଲି ଦାଦା। ବିଲକୁଲ ନାଇଁ ଖାଏ ନା ସସ୍। କାଣା କାଣା ଦେଇ ଦୁଆ ଦଉଛନ, ଦେଇ ଦଉଛନ। ଟାଟା, ଜୟ ମା ସମଲେଇ, ଜୟ ମହାକାଲ। ଟାଟା। इसी के साथ आज की मजदूरी यहीं खत्म करते हैं। अगर तुम्हें वीडियो पसंद आई तो लाइक मारो यार। मुझे नहीं पता, मुझे 2 मिलियन लाइक्स चाहिए, कैसे ना कैसे करके मुझे चाहिए। इतना झिला मैं कभी नहीं होऊंगा अपनी पूरी जिंदगी में जितना इसमें झिला हूं। मुझे चाहिए ही चाहिए, तो लाइक मारो। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए। अब मैं भी जा रहा हूं, मुझे पैसों के पीछे भागना है।